ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫିର୍ ଗୁଟେ ନୂଆ ଭିଡ଼ିଓକେ। ଇହାଦେ ଟାଇମ୍ ହେଇଗଲାନ 6:30। ମୁଇଁ ଗାଧି ବୁଢ଼ି କରି ଆଇଲିନ, ମୋର୍ କାମ୍ ସବୁ ମୁଇଁ ସାରି କରି ଭିତରଟା ନାଇଁ ବନ୍ଧେଇ ଥାଇନ ବଏଲେ ବନ୍ଧେଇ ଦେସି ବଏଲି। ହଁ, ଉଡ଼ ବନ୍ଧେଇ ଦେସି ଟିକେ ବଏଲି। ଭିତର୍ ବନ୍ଧେଇଥିନି ଯେ ଫେର୍ ବି ଖଟ୍ ଖୁଟା ଇଆଡ଼ୁ ସିଆଡ଼ୁ ଡେରି ଡୁରା କରି କିନି ଫେର୍ ଟିକେ ବନ୍ଧେଇ ଦେସି ବଏଲି। ରାତିରେ କାଣା ହେଇଥିଲା କି ଲାଇନ୍ ନାଇଁ ଥାଇ ବଏଲେ ଯେନ୍ତି ସେନ୍ତି କରି ପକେଇ ପୁକା ଦେଇଥିନି। ତ ମୁଇଁ ଇଟା ପଲେଇ ଆଇଲି, କପଡ଼ା କୁପଡ଼ି ସୁକାସି ବଏଲି। ଆଜି ଟିକେ ଲେଟ୍‌ରେ ଟିଫିନ୍ ବନାମି। ଆଉ ବଡ଼ ବାବୁ ଆଇଛେ ତ ସମସ୍ତେ ମିଶିକରି ଥିଲେ କିନି ଟିଫିନ୍ ବନାବାର୍ ଲାଗି ଭଲ୍ ଲାଗ୍ସି। ଇଟା ନାଇଁ ବନଉଥାଇନ, ବନାଲେ ବି କମ୍ ବନାସି ବନୁ। ବାବୁ ସାନଟା ଘରୁ ପଢ଼ି ଯାଉଛେ, ଦାଲ୍ ଭାତ୍ ଧରିକି ଯିବା, ତ ଜାଣା ହେଲେ ଗୁଟେ ବନେଇ ଦେସି ଖାଲି। ତ ମୁଇଁ କପଡ଼ା ଲତା ସବୁ ଶୁଖେଇ ସାରଲା ପରେ କିନି ଯିମା ଫେର୍ କିଚେନ୍‌କେ। ଯୁଡ଼ି ହେଇଥାଉନ୍ ସାଙ୍ଗମାନେ, ଭିଡ଼ିଓ ଲାଷ୍ଟ ତକ୍ ଦେଖୁଥିବେ। ଭିଡ଼ିଓ ଭଲ୍ ଲାଗଲେ please like, comment, family friend ମାନଙ୍କୁ ସେୟାର କରବେ। ଆଉ ଯୁଡ଼ି ହେଇକେ ଥାଉନ୍, ସପୋର୍ଟ କରୁଥାଉନ୍, ଆପଣମାନଙ୍କର ସପୋର୍ଟ ନିହାତି ଦରକାର। ତ ସେତ୍କି ଭିତରେ ଦେଖୁନ୍, ମୁଇଁ ଫୁଲକୋବି ତରକାରୀଟା ବନେଇ ଦେଇଛେଁ। ଆଉ ପୁରୀ ଆଉ ତରକାରୀ ଖାଇଲେ ଭଲ୍ ଲାଗ୍ସି ଯେ ଇଟା ମୋର୍ନ ଫୁଲକୋବି ଥିଲା ବଏଲେ ମୁଇଁ ଫୁଲକୋବି ଯାହା ୱେଷ୍ଟ ହେଇଯିବା, ତରକାରୀଟା ବନେଇ ଦେସି ବୋଲିକରି ଭାବଲି। ଆଜିର ଭିଡ଼ିଓ କିଛି ହେନ୍ତା ଖାସ୍ ନାଇଁନ, କିଛି ଇମ୍ପୋର୍ଟାଣ୍ଟ ରେସିପି ନାଇଁନ, ଖାଲି ଫ୍ୟାମିଲିର ସମସ୍ତଙ୍କୁ ଟିକେ ଟିକେ ମୁଇଁ ଦେଖେଇଛେଁ। ତ ଇଆଡ଼େ ମୋର୍ ତେଲ୍‌ଟା ଅଲରେଡ଼ି ଗରମ ହେଇ ସାରଲାନ, ପୁରୀକେ ବି ମୁଇଁ ବେଲି ଦେଇଛେଁ। ଆଜି କେନ୍ ଖୁସିରେ ବନା ହଉଛେ ପୁରୀ, ଚାଲୁନ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ବାବୁ ଆସିଛେ, ସମସ୍ତେ ଘରେ ଥିଲେ ଟିଫିନ୍ ପତର୍ ବନେଇକରି ଖୁସିରେ ବସିକରି ଖାଉଥିବ ଗୁଟେ ଅଲଗା ଲାଗ୍ସି। ଜଣେ ଦୁଇ ଜଣ ଥିବ, ମୁଇଁ ହେନ୍ତା ନାଇଁ ବି ବନେ। କେନ୍ ବିସ୍କିଟ୍ ଖାଇଦେଲେ ବି, ଗୁରସ୍ ବିସ୍କୁଟ୍ କି ଚାହା ବିସ୍କୁଟ୍ କି ବାହାରୁ ଘିନି ଆନଲେ ବି ଚଲି ଯାଏସି ବୋଲିକରି ଭାବସି। ତ ସମସ୍ତେ ପରିବାର ଅଛୁଁ ବଏଲେ ସେଥିର୍ ଖୁସିରେ ମୁଇଁ ବନଉଛେଁ ଆଜି ପୁରୀ ତରକାରୀ। ଚାଲୁନ୍ ଯୁଡ଼ି ହେଇକରି ଥାଉନ୍। ଆଉ ମୁଇଁ ସକାଲୁ ତ ହେଟା ଗାଧିକରି ମୋର୍ ସବୁ କାମ୍ ସାରିଥିଲିନ, ବାକି ଫିର୍ କପଡ଼ା କାଚିଲି, ବାକି ଥିଲା ଯେ ଫିର୍ ଶାଢ଼ୀଟା ମୋର୍ ଭିଜିଲା ବଏଲେ ନାଟିଟା ଗଲେଇ ହେଇଦେସି ବୋଇଲି। ଆଉ ଗଲେଇ ହେଇଦେଇକି ଇଟା ଛାନି ଦେସି, ତାପରେ ଫିର୍ ଆଗ୍‌କେ ଆଗ୍‌କେ। ହାଏ ଫ୍ରେଣ୍ଡସ୍। ହାଏ ଫ୍ରେଣ୍ଡସ୍। Good morning. Good morning. କେନ୍ତା ଅଛ? କେନ୍ତା ଅଛ? ସମସ୍ତଙ୍କୁ ଜୁହାର। ସମସ୍ତଙ୍କୁ ଜୁହାର। ଆମେ ଭଲ୍ ଅଛୁ। ଆମେ ଭଲ୍ ଅଛୁ। ଆଶା କରୁଛେଁ। ଆଶା କରୁଛେଁ। ସମସ୍ତେ ବହୁତ ବଢ଼ିଆ ସେ ଥିବ। ସମସ୍ତେ ବହୁତ ବଢ଼ିଆ ଥିବ। ହଁ, ଆଉ ଆମର୍ ଚ୍ୟାନେଲ୍‌କେ ନୂଆ ଯଦି ଯିଏ ଦେଖୁଥିବ, ସବସ୍କ୍ରାଇବ୍ କରବ। ହଁ। ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ହଁ। ଲାଇକ୍ କରବ। ଲାଇକ୍ କରବ। କମେଣ୍ଟ ଗୁଟେ ଗୁଟେ କରୁଥିବ। ଗୁଟେ ଗୁଟେ କରୁଥିବ। ଆଉ ଫ୍ୟାମିଲି ମାନଙ୍କୁ ଫ୍ୟାମିଲି ସେୟାର କରବ। ସେୟାର କରବ। ମୋର୍ ଭଏସ୍ ଓଭର୍ କେନ୍ତା ଲାଗଲା ଯେ? ହଁ। ମତେ ନିଶ୍ଚିତ ଭାବେ କହେବ। କହ। ହଁ। କହ। ବେଶୀ ଭାବୁଥିବ। ହଁ, ଠିକ୍ ଅଛେ, ଯା ସେନେ। ତ ଇଟା ଥିଲା ଆମର୍ ନିନିର ଭଏସ୍ ଓଭର୍। ହେନ୍ତା ଯେତେବେଲେ ବି ମୁଇଁ ଭଏସ୍ ଓଭର୍ ଦଉଥିମି, ସବୁବେଲେ ଆସୁଥିବା, ଗୁନ୍ଦଲେଇ ହଉଥିବା। ଆଉ ମୁଇଁ କହେମି, ତୁଇ କେନ୍ତା କହୁଛୁ ଜାନୁଛୁ? ମୁଇଁ କହେମି, ତୁଇ ନାଇଁ ଜାନୁ ରେ ନିନି ବଏଲେ କିନି, ନାଇଁ, ନାଇଁ, ମୁଇଁ କହେମି, ନାଇଁ କହେମି ହଉଥିବା ହେନ୍ତା। ଆଉ ଇଟା ଥିଲା ଆମର୍ ଗୁଡଲୁର, ମୋର୍ ପୁରା ସବୁ ଭିଡ଼ିଓରେ ଗୁଡଲୁ ଟିକେ ହେଲେ ବି ଝଲକ୍ ଥିବା। ତ ଏନ୍ତା କରି ଯାହା ଯେନ୍ ବନେଇଥିନି ମୁଇଁ ପୁରୀ ସବୁକେ ବେଲି ଦଉଛେଁ। ଆଉ ମୋର୍ ପୁରୀ କେନ୍ତା ହଉଛେ ଯେ ମୁଇଁ କ୍ୟାମେରା ପାଖ୍‌କେ ଟିକେ ଆନିକରି ଦେଖଉଛେଁ। ଗୁଡଲୁ କେନ୍ତା ଗୁନ୍ଦଲୁ ଗୁନ୍ଦଲୁ ଗାନ୍ଦଲୁ ଗୁନ୍ଦଲୁ ଗାନ୍ଦଲୁ ଅହରହ ହଉଥିସି ନ ବି। ଥଣ୍ଡା ତ ଲାଗୁଛେ। ଆଉ ପୁରୀ ଏନ୍ତା ନାଇଁ ଫୁଲଲେ ମତେ ବିଲକୁଲ ବି ଭଲ୍ ଲାଗେ ନାଇଁ। ପୁରା ପକଉନ୍ ସାର୍ ଉପକି ଉପକି ନା ପଡୁଥିଲେ କିନି ମତେ ଭଲ୍ ନାଇଁ ଲାଗେ। ଆଉ ବନା ତେଲ୍ ଯାଉଛେଁ ଆଉ ଦେଇ ତେଲ୍ ବି ଯାଉଛେଁ, ଅଧା ଖାଉଛେଁ ବନା ତେଲ୍ ବେଲେ, ଆଉ ମୁଇଁ ଛାନ୍ ତେଲ୍ ଯାଉଛେଁ। ପୁରୀ ତରକାରୀ ଇଟା ମୋର୍ ଲାଗି ମୁଇଁ ଆନି ଆସ୍ମି ସମସ୍ତଙ୍କୁ ଦେଇ ସାରିଲା ପରେ। ଇଟା, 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 ଇଟା ମିର୍ଚା। ଇଟା ପୁଟଲ୍ ନାଇଁ? ଇଟା ପୁଟଲ୍। ଇଟା ଭେଣ୍ଡି। ଜହ୍ନି ରେ। ଜହ୍ନି? ସେଟା ଭେଣ୍ଡି। ଇଟା ଭେଣ୍ଡି। ଆଉ ଇଟା? ଇଟା କଞ୍ଚା ମଟର ଚନା। ଓହୋ, ଆଉ ସେଟା? ଏଇଟା ପଣସ। ଏଇଟା ଫୁଲକୋବି। ସେ ହେଟା କରମଙ୍ଗା। ହେଟା ତମର ଗୋଡ଼ ପାଖେ? ହଁ। ଏଇଟା କରମଙ୍ଗା। ତାପରେ? ହଁ। ହେଟା କାଣା? ହେଟା। ସେଟା ଅମୃତଭଣ୍ଡା ନାଇଁ, ସେଟା କାଜୁ। କାଜୁ। କାଜୁ ହେନ୍ତା ରହେସି ନାଇଁ? କେ ଜାନିଛି ମା। ଆର୍ ହେଟା? ଏଇଟା କର୍ଲା, ଏଇଟା ପାନି ସିଙ୍ଗଡ଼ା। ଲିଚୁ। ଲିଚୁ। ବଢ଼ଲ। ଲିଚୁ ନାଇଁ ହେଟା? ହଁ। ଅଙ୍ଗୁର। ଆରେ ଇଟା ନଡ଼ିଆ? ଆମ୍ବ। ନଡ଼ିଆ ଦେଖ। ଏଟା ନଡ଼ିଆ। ହେଟା କାଣା? ଇଟା ସଜନା ଛୁଇଁ। ଏଟା ସଜନା ଛୁଇଁ, ଏଟା ତରଭୁଜ। ଏଟା କାଣା ଯେ କିଏ ଜାଣିଛି? ହେଟା କାଣା? ଇଟା କାଣା? ଇଟା କଞ୍ଚା କଦଲୀ। ଏଟା କଞ୍ଚା କଦଲୀ। ହେଟା ପାଚଲା କଦଲୀ। ହେଟା କାଣା କି? ସେଟା କାଁଖେର୍। ହେଟା କାଁଖେର୍। ଇଟା ରେ ସେଟା। ବୁରୋ ନୁହେଁ ସେ। ଇଟା କାଣା? ଇଟା ବୁରୋ। ଏଟା ବୁରୋ। ଆଉ ଇଟା? ହେଟା। ଇଟା ସେ କାଜୁ କାଁ? ବୁରୋ ଯେ ଦି, ଇଟା ବୁରୋ ନୁହେଁ। ହେଟା। ହବ, ଇଟା କାଣା ସେନେ ବୁରୋ ନୁହେଁ ସେ? ପାଚଲା ବୁରୋ। ପାଚଲା ବୁରୋ ନୁହେଁ ସେ? ଇଟା କାଣା ଇଟା? ଗାଜର। ହେଟା? ଇଟା ବାଇଗଣ। ଏ କଲା ବାଇଗଣ, ହେଟା ଧଲା ବାଇଗଣ। ହେଟା? ଗାର୍ଲିସ୍, ଗଜା, ଇ ଅଦା। ଇଟା ନାଇଁ କାଁ? ମକା। ଇଟା ଅଦା। ଆର୍ ଇଟା କଲା ବାଇଗଣ। ହଁ। ଆର୍ ଇଟା? ଫୁଲକୋବି, ଧଲା ବାଇଗଣ। ହଁ। ଆର୍ ଇଟା ପିଆଜ। ଲେସୁନ୍ ଦେଖ। ଲେସୁନ୍ ତ, ସେ ତ, ହବ, ସେ ବଡ଼ ବଡ଼ଟା କିଏ ନେଲା ବୋ? ନାଇଁ, ଲେସୁନ୍ ପୁରା ଡିଟୋ। ଏଟା ମାଖନ୍, ମାଖନ୍। ନାଇଁ ତ, ନାଇଁ ତ। ମାଖନ୍ ଟିକେ ଛୋଟ ରହେଲା, ଲେସୁନ୍ ବେଲେ କିଏ ବାରି ନାଇଁ ପାରନ୍ ଟୋକରି। ଲେସୁନ୍ ନାଇଁ, ଆର୍ ଟିକେ ସେ ଉଲି ଲେସୁନ୍ ଲୁସୁନା ଯେ ନାଇଁ ଅଛି? ଟିକେ ବଡ଼ ସାଇଜ୍। ଇଟା କାଣା ରେ ସେଟା? କାଣା ଲୋ ଏଟା? ସନ୍ତରା, କମଲା, କାଣା ଫଲ୍ ଫୁଲା ତ ହେଟା ଆନିଥିବେ। ଇଥି ଆର୍ କାଣା କାଣା ଅଛେ ରେ? ଉଲି, ଆଲୁ ଆର୍ ଅଦା। ଏ, ମୁଇଁ ଆନିଛେଁ ବେଲେ ଦାଳ। କାଇ? ଡାଲିମ୍। ବହୁ ତମେ ଧରିକରି ଦେ। ସେମି? ସେମି କାଜି? ସେମି ଏଟା ନାଇଁ ରେ। ଇଟା ଇଟା ତାଲ୍ ହେଇଥିବ। ମୁଗଫଲି। ହଁ, ଇଟା ତାଲ୍। ତାଲ୍ କାଜି ରେ? ଦେଖୁନ୍, ଦେଖୁନ୍, ହଁ, ତାଲ୍। ଥୁଆ ହେନ, ଥୁଆ। ନାଇଁ ଯେ ରେ, ଠୁକା ମାନେ ମୁଇଁ ନେମି ଯେ। କାଁ କରବ? କାଁ କରବ ଠୁକା? ଆମେ ତ ଏଟା ପାପକିଆ ଲୋକ ମହୋତ୍ସବରେ ବିକମା। ଏ, ପାପକିଆ ଲୋକ ମହୋତ୍ସବରେ ଏଟା ବିକମା କାଁ? ଏଟା ମାଜା, ମାଜା, ମାଜା। ମାଜା, ତଲକେ କର, ତଲକେ ଟିକେ କର। କଞ୍ଚା ମାଜା। କଞ୍ଚା ଲଙ୍କା। କଞ୍ଚା ମିର୍ଚା, ଏଇଟା ଶୁଖା ମିର୍ଚା ନାଇଁ? ତ ଇଟା ହେଲା ସିଧା ରାତିରର୍ ଭିଡିଓ ଏ। ଆଉ ଦେଖଲେ ତ ଛୋଟ୍ ଛୋଟ୍ ମାଟି ସାମାନ୍ ମାନେ ଯେ ଆମର୍ ଗ୍ରୁପ୍ ଥ୍ରୁରୁ ହେଟା ଆଏସି। ଆଉ ଅଙ୍ଗନବାଡ଼ିକେ ବି ସପ୍ଲାଏ କରସୁଁ। ଆଉ ଏଟା ଆମର୍ ପାପକ୍ଷୟ ଲୋକ ମହୋତ୍ସବ ହେବା 2 ତାରିଖ। ସମସ୍ତେ ଆସ୍ବେ ଦେଖି, ଭେଟ୍ ପଡ଼୍ମା, କଥା ଲାଗ୍ମା, ବହୁତ୍ ଖୁସି ଲାଗ୍ବା। ଆଉ ଇଟା ସନ୍ଧ୍ୟା ବେଲେ ମୁଇଁ କିନି ରାନ୍ଧୁଥିଲି, ଭାତ୍ ଦାଲ୍ ରାନ୍ଧି ସାଇଲିନ। ସନ୍ଧ୍ୟାରେ ହେବା ଚିକେନ୍ ତରକାରୀ। ତ ଇଟା ନିନି ଆଉ ଆଜ୍ଞାକର୍ ହେନ କାଣା କଥା ଲାଗୁଛନ୍ ମୋର୍ ସାଙ୍ଗେ। ତ ତାଙ୍କୁ ଏଟା ମୁଇଁ କହୁଛେଁ କି ଆସ, ମୋର୍ ବ୍ଲଗ୍ରେ ବାହାରବ ବୋଲିକି ଡାକୁଛେଁ ତୁଇ ବାବୁଜୀକେ। ଆଉ ମୁଇଁ ଏଇଟା କଷୁଛେଁ ମାଂସକେ। ଆର୍ ଆଜିରର୍ ଭିଡିଓ ଇଟା ନ ଥିଲା, ଜଷ୍ଟ ଟିକେ ଟିକେ ସବୁ କରିଦେଲି। ଆଜ୍ଞା ଆମର୍ ହାଏ କରୁଛନ୍, ଗୁଡଲି ଫିର୍ ଆସୁଛେ। ତ ମୁଇଁ ହେଟା ଦୁଇ ବାବୁଜୀକେ ଡାକଲି, ମୋର୍ ବ୍ଲଗ୍ରେ ଆସ୍ବ ଆସ ବୋଇଲି। ଦୁଇ ବାବୁଜୀ ଏଟା ହାଏ କରୁଛନ୍, ମୋର୍ ରନ୍ଧା ଚାଲିଛେ। ଆଉ ଆଜିରର୍ ଭିଡିଓ ହେତ୍କି ନ ଥିଲା। ଭିଡିଓ ଲାଷ୍ଟ ତକ୍ ଦେଖିବେ ସାଙ୍ଗମାନେ। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯୋଡ଼ି ହେଇକିରି ଥାଉନ୍ ଲାଷ୍ଟ ତକ୍ ଆଉ ସପୋର୍ଟ କରୁଥାଉନ୍। ଆଗକେ ଟିକେ ଟିକେ ମୁଇଁ ଯାଉଥିମି। ଆର୍ କେନ୍ତା ଲାଗଲା ଭିଡିଓ ଯେ ମତେ ବତାବେ। ମୋର୍ ଇଟା ମୁଇଁ ତାପରେ ମସଲା କଷିମି। ତେଲ୍, ହଲ୍ଦି, ନୁନ୍ରେ ଏଟା ଭାଜି ଦେଇଛେଁ, ପୁରା ଗୁଡଲି ଲାଗି ଅଧା ଭାଜି ଦେଇଛେଁ। ଟିକେ ତାହାକେ ଖୁଆମି, ଖାଇମି ଖାଇମି ହଉଛେ। ଆର୍ ବାକି ମୁଇଁ ମସଲାରେ କଷମି। ଆଉ ବାବୁ ଆସିଥିଲେ ଟିକେ ଉସତ୍ ଉସତ୍ ଲାଗ୍ସି। ଯେନ୍ଟା ମନ୍ କଲେ ସେଟା ରାନ୍ଧି ରାନ୍ଧିକିରି ଦେବାର୍ ଲାଗି ବି ଛୁଆମାନଙ୍କୁ ଭଲ୍ ଲାଗ୍ସି। ମତେ ଯିଏ ଜାଣା ଖାଏବା ତାହାକେ ସେଟା ଦେଲେ କିନି ଭଲ୍ ଲାଗ୍ସି। ଆଉ ଆମର୍ ଲୋକ ମହୋତ୍ସବ ଯେନ୍ 2 ତାରିଖରୁ ହେବା ବୋଲୁଛନ୍, ମୁଇଁ ନାଇଁ ପଢ଼ବାର୍ ଜାନବାର୍ ତାଲି, ଆମର୍ ସାମାନ ମଗେଇ ସାଇଲିନ ହେଟା, ବାକି କିନି 2 ତାରିଖ ବୋଲି ଜାନିଥିଲି। ଆଗରୁ ତ ବିନକାରେ ହଉଥିଲା, ଇଥର ପରେ ପାପକ୍ଷରେ ହେବା। ପାପକ୍ଷ ଲୋକ ମହୋତ୍ସବ ବିନକାରେ ହଉଥିଲା, ବାକି ଇଥର ହେବା ପାପକ୍ଷରେ। ତ ଏଇଟା ଆମର ମାଂସ ତରକାରୀ ରେଡ଼ି ହେଇଗଲା। ମୁଇଁ ତାପରେ ବାଢ଼ୁଛେଁ ଦେବାର୍ ଲାଗି ସମସ୍ତଙ୍କୁ। ଆଉ ଇନ ମୁଇଁ ଏଣ୍ଡ କରୁଛେଁ ଭିଡ଼ିଓକେ। ଗୁଡ୍ ନାଇଟ୍, ବାଏ ବାଏ। ଫିର୍ ଗୁଟେ ନେକ୍ସଟ ଭିଡ଼ିଓ ଆଇବାର୍ ତକ୍ ମୁଇଁ ରହିଲି, ଟାକିକିରି ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି। ହେଥିରେ ବୁଆ। ଶୁଣଲ?